မင်္ဂလာပါပရိသတ်တို့ကြီးဒီနေ့ဖတ်ပြပေးသွားမယ့်ပုံပြလဲကတော့စုပြည့်စုံသောစာပေကမူပိုင်းထုတ်ဝေထားပြီးပညာကံကောင်းရေးဆွဲပုံပေါ်ပေးထားသောရာဇာကုမာရနှင့်ပုံပြကဘာပုံပြစာအုပ်တဲကမှာသုံးခွန်းသောစကားဆိုတဲ့ပုံပြလဲကိုဖတ်ပြပေးသွားမှာပဲဖြစ်ပါတယ်။နားဆင်ပေးကြတဲ့ပရိသတ်များချင်းအခုဖတ်ပြပေးမယ့်ပုံပြလဲကိုနားမစင်ခင်မှာလက်တက်ရန်ကုန်မီယာတို့ channel လေးကိုလိုက်ရန် subscribe လေးလုပ်သွားပေးကြပါဦးနော်။ချင်းရခါကရွာတရာတွင်အိမ်တော်ဦးစီးတယောက်မှတာကျွေးမှုမရာကျွေးမှုတာဝန်ကိုထမ်းဆောင်နေခဲ့တော်လဲ။ဘာပညာမျှတကြွနာလဲမှုမရှိတဲ့ပြည်မိသားစုကိုဝါလဲအောင်မကျွေးနိုင်မဲ့ချင်းလေ။ဒီမှာကိုရင်အခုဆိုတားလေးကလည်းအရွယ်ရောက်လာပြီမို့ချင်းပြူရတော့မယ်။ဒါပေမဲ့ချင်းလှုပ်စာကဝမ်းရည်တော်အနိုင်နိုင်မှုချစ်စုမတ်စုဥစ္စာလေးတွေလဲလုံးပါပါကုန်ပြီ။ဒီတော့တော်ဒီအတိုင်းနေလို့မဖြစ်တော့ဘူး။အစဉ်ပြေမဲ့လုပ်ငန်းတစ်ခုခုကိုစဉ်းစားအောင်အေးပါချင်မရဲ့ငါစဉ်းစားလိုက်ပါဦးမယ်ဤသူမရဖြစ်သူကနေ့စဉ်စုပူကျိမောင်းနေတဲ့ပြည့်အလင်းဖြစ်သူသည်စိတ်ညစ်ညစ်နဲ့ချစ်စုမဲ့စုငွေကလေးများကိုစူဆောင်းပြီးကဲချင်မငါစူဆောင်းရကြည့်တဲ့ဒီအသက်ပြား300နဲ့မင်းတို့မိသားစုစားဝတ်နေရေးပြင်လဲစေဖို့ငါတနေ့တကြီးသွားပြီးအသက်မွေးမှုပညာတစ်ခုခုသွားတင်တော့မယ်နောက်ဆုံးမှာအလင်းဖြစ်သူဟာဇနီးဖြစ်သူရဲ့ခွင့်ပြုချက်နဲ့အိမ်မထွက်ခဲ့ပြီးတရားဝင်တရားထွက်ပညာချာထွက်ခဲ့ရာဘာပညာမှမရသေးပဲရှင်နေကလေးသည်ဒီအတိုင်းဆိုငါရွာပြန်လို့မဖြစ်သေးဘူးပညာတစ်ခုခုရမှဖြစ်မယ်ဒီလိုနဲ့ပညာရနိုင်သည့်နေရာကိုစုံစမ်းမေးမြန်းရင်နောက်ဆုံးမှာဒိသာပါမောကဆရာကြီးတဦးတည်းရောက်ရှိသွားပါတော့သည်ဆရာကြီးခမကျွန်တော်ကိုအသက်မွေးမှုပညာတစ်ခုခုသင်ပေးပါရန်တောင်းပန်အပ်ပါသည်ဆရာကြီးသည်ထိုသူ၏ကျန်ရင်လက္ခဏာကိုကြည့်၍တကြောင်အသက်အရွယ်ထောက်၍တကြောင်ထိုသူဟာမြည်သို့ပညာသင်ပေးရမည်ကိုကျန်စီတွေ့တော့ကသူရဲ့အသက်ရွယ်ရများများမှတ်သားရမယ်ပညာတွေသင်ပေးလို့မဖြစ်တော့ဘူးသူကအချိန်တိုစနစ်နဲ့မှတ်လွယ်တဲ့ပညာသင်ပေးမှဖြစ်မယ်ကဲမောင်မင်းမောင်မင်းမှညံပူဇော်ကအသက်ပြပါရက်လားကွယ်ပါပါတယ်ဆရာကြီးကျွန်တော်မှချစ်စုမတ်စုကလေးစုလာတဲ့အသက်ပြ300ပါလာပါတယ်ခင်ဗျာအေးကောင်းပါပြီကွယ်ဒီတော့ငါတစ်ဖက်ကို300နဲ့တန်းအောင်စကားသုံးခွန်းကိုသင်ပေးလိုက်မယ်သင်ချာမှတ်သားပြီတော့ကောင်းပါပြီဆရာကြီးခမထို့နောက်ဆရာကြီးသည်အောက်ပါစကားသုံးခွန်းကိုတင် जा ပေးလေသည်ကလတီကလမောမအိတ်ရပေးကွက်ငွေတရာထို့သူသည်ပထမစကားကိုတင် जा မှတ်တာကအသက်ပြားတရားကိုထုတ်ပေးလိုက်လေထို့ရကဆရာကြီးကဒုတိယစကားကိုတင်ပေးပြန်၏ဒုတိယစကားကတော့ရေကျိုးစိတ်မှမချိုးရတဲ့ကဲအသက်ပြားတရားထပ်ပေးဒုတိယစကားအတွင်းအသက်ပြားတရားထပ်ပေးလိုက်တော့ရကတတိယစကားကိုဆက်တင်ပေးလေသည်မစူးစမ်းမစင်ကြယ်မပြုတ်ရပေးကွက်ငွေတရားပညာမဲ့တပည့်သည်အိတ်ထဲကျန်နေသည့်အသက်ပြားတရားကိုဆရာကြီးရပေးလိုက်ပြီးနောက်ပညာရရဝန်တာအာရနှင့်ပြန်ရင်ဆရာကြီးရကတော်လိုက်လေအေးငါတပည့်ရဲ့အပြန်လဲတာယာဖြောက်တန်းပါစေကွယ်အခုဆရာကြီးတင်ပေးလိုက်တဲ့ဇကားသုံးခွန်းကိုငါတပည့်မြဲမြဲသာမှတ်ထားပြီးတော့ဤသို့ပြင်ထိုသူသည်ဇနီးသားသမီးများချစ်ရသူပြန်လာခဲ့ရာလမ်းခုလက်ဘတ်တရားရောက်တော့အခါနေကဝင်သွားပြီမို့ထိုရွာအနီးကြီးဇရက်တဆောင်ပေါ်သို့တက်ရန်နာခိုရန်ဆုံးပြလိုက်လေသည်ဒီညတော့ဒီဇရက်ပေါ်မှာပဲငါအိတ်တော့မယ်ထို့နောက်ဇရက်ပေါ်တက်၍အိတ်ဆက်ရန်ကြံပြီးမှဆရာကြီးတင်ပေးလိုက်သောစကားများကိုတွေးတော့မိသွားရာခရီးပန်းလာတော့လဲအနှဲငယ်တတယုံများမှိန်၍သာနေလိုက်ပါတော့သည်တကောင်ကျော်အချိန်တွင်တော့ထိုဇရက်ပေါ်တွင်ညာအိတ်တဲကိုသူမှန်သမျှကိုစားတောင့်နေသောဘလူးမတကောင်သည်ဇရက်ပေါ်သို့ရောက်ကြည့်လာပါတော့သည်ဟိဟိဟိဒီညတော့ငါအစာအတွက်ခရီးသွားလူသားတယောက်ဇရက်ပေါ်ရောက်နေပါလားပွားလာပဲဘလူးမသည်လူသားအားစားမည်ပြုသောအခါတွင်အိတ်မပြောသေးသောလူသားကဘလူးမလက်ကိုတအားဆွဲကကြောကိုထူထောင်းပါတော့သည်ကဲဟာကဲဟာသေးစမ်းသေးစမ်းသေးစမ်းအာဘလူးမသည်အပွဲပွဲနှွက်လာခဲ့သည်များဒီတပွဲကြားမှခံလိုက်ရသည်ဖြင့်ထက်လန့်ကြောက်ရွံ့သွားပါတော့၏အာနာလာပါပြီကြောက်ပါပြီကျွန်တော်မျိုးမအသက်ကိုချမ်းသာပေးတော်မူပါဒီချွေစင်သုံးဘိတ်သားကိုယူပါအသင်လူသားဘလူးမသည်ချွေစင်သုံးဘိတ်သားပေးပြီးနောက်ပြောက်ွယ်သွားလေသည်သို့သောထိုသူသည်မိုးစင်စင်လင်းသည့်အတ္တီမအိတ်တော့ပေဆရာကြီးတင်ပေးလိုက်တဲ့ကလတီကလမောမအိတ်ရဆိုတဲ့ဇကားအတိုင်းငါကြင်ကြံခဲ့လို့အခုတော့ငါအသက်ပေးကချမ်းသာရာရယုံမကကျွေစင်သုံးပိတ်တာပါရလိုက်ပါလားနော်နောက်တနေ့နဲ့နဲ့တွင်ထိုသူသည်ချွေသုံးပိတ်တာကိုယူဆောင်၍ခရီးဆက်ခဲ့ရာလမ်းခုလက်ရောက်တော့အဲကလူအများရေချိုးနေသောရေချိုးစက်တစ်ခုကိုတွေ့လိုက်ရလေသည်ငါလည်းအိတ်ရေးပြက်ပြီးခကြီးကလည်းပန်းလာတာမို့လန်းလန်းဆန်းဆန်းဖြစ်သွားအောင်ရေချိုးအောင်မှပါပဲလေထို့သူသည်ရေချိုးရန်ရေထဲစင်းရန်မှ
เสียใจแต่ไม่ไรดีสักก็เป็นตัวที่อยากตัวมีเลยดีเสียใจก็ยิ่งโจ้ใจมาไม่ช่วยหลุมมาเลยเด้ดีอ่ะงาลูกเรียกช่วยหน่อยดีเนี่ยมามาช่วยเราไปมีอะไรก็สั่งตัวพี่ยิ่งตัวช่วยมาแต่ดอมเองถูกจังถูกดีมีอะไรลูกเช่นตัวเนี่ยตัวก็แต่อุตส่าห์ช่วยบาร์เราดีเยี่ยมช่วยพี่ตัวเอ๋ก็เองก็ไม่เป็นโน้ตเนี่ยเอาไว้จะไม่เป็นเลยวิเคราะห์สักแก่ยาเคยอดอลลันลันยาตัวอาการจ้ามาให้เอ๋ยมาเป็นตัวหน้าเว้ย ยี่โจ้เรนนี่มาทาร์เร่งาช่วยดองไม่จังเกวีตัวดีกับยากระยาเปลี่ยนเปลี่ยนวิยี่โจ้ก็ดีเนี่ยเปลี่ยนเปลี่ยนยาช่วยต้องไปตากูเนี่ยมาเปลี่ยนเปลี่ยนด้วยยาเลยดียี่โจ้ใช่ไหมยี่ไม่ช่วยยาโซเร่เสียยี่เต็มไปเลยเด็กสักก้าฮะอารมณ์ตั้งหัวชีบาลานอ๋อตัวดูดีเสียยี่เต็มไปเลยเด็กสักก้ามีกูนั่งลงเต็มวิเอ็นดูอันยันเปลี่ยนยาวยันขยี้สักแก่ยามาจามีเอ็งวันนี้ตัวยาวสีลากันเลยดีฮิฮิฮิงาไม่มาหรอกงาช่วยต้องไป
ู่อัดเดินเว้เช่นไม่ยากดีลุงเหตุยาวเนี่ยตัวเอ็นี่ดีมีคนกูมีด้วยลายตัวเอ็กาแต่สามจีเรไม่มาเด้งก้างามจีโดน้องเลนเนี่ยพยายามหนีราบอลีด้วยจ่าดีราบกว่าตัวดีตัวตาเดียวจ้าตัวเจ้าของกูสวยอยู่ยี่นั่นอุศลงกูยังแต่ไม่พิจิตรเสียจีเต็มไปลายดีสักกูแต่ที่ยังไม่รอดีไม่สู้ซะไม่เส้นเจไม่พิจิตรไม่สู้ซะไม่เส้นเจไม่พิจิตรเลยทว่าจ้าเอ็ปยอนี่ตัวจะหนีกูหนูยี่ส่งเสริมมีเงินต่ออาการเลยเนาะเอ้ยล่ะเช่นตาอจีจงลีกูยังเย่เช่นทัดตัวนุ่งกะตู้อัดแต่สตูนี่เลยอะกูเช่นแค่ยี่ทัดตัวละตู้นี่จ่อเราชีวิตสุดละรูปยูฟ้าจีลงลงที่นี่ได้บ่เช่นพยาพยาเสียจีเต็มไปเลยแต่จะก้าวจ้างามามาเต็มแต่มามาเกล้าบ้าละแต่แกลูกงามสู้เสริมเส้นเจไหมพี่หมูแกมีเงงามบ่ว่ามาถ้าว่าเราจีกว่าเสียเลยเนี่ยน้ำได้ยานี่ได้พิมพ์อยู่จงยามาทุนเอาตู้ดีจะนี่แต่อะดูจงทุยแกยาทำยานี่ช่วยต้องไปตายาจีลาบงกูจะนี่เนี่ยตาตมีมีอาจะพยายามไล่ป่ารอดีพวกเราเรียนเนาะปัญหาไม่ต้องเอ็นเอาแต่ยาจ้าดีดูตาปามว่ากันเสียจีเต็มไปเลยต้องคงต้องสักก้าวเตจ้าไม่ต่างกันไล่หน้าแกทั้งปีช่วยต้องไปตากูยาจีก้าไม่ต้องจู่อาลูเพราะฉันฉันตาจานี่ตัวจ้ายาบาดอดดีพวกเราเสียรอดีหัวจ้ารอมือต้องอุปมาปมยามยาเรามาก็หนูเต็มยาบาดีประเดี๋ยวดูยี่ต้องคงต้องสักก้าวสูเรปมยามเลิกาโดทีนี้อาลีมาแบบพิสงตัวบาบีเนาะนายเดี๋ยวมาเลยผมยังคงเลือกอยู่พับยาไปตัวออกมาสูรอฉันนั่งเลือกแล้วยังสักรามแล้วว่าเดี๋ยวผู้ส่วนยังแล้วตัวไปแก้ปวดท้องส่วนยังประเดี๋ยวก็นึกสลายไปเลยเช่น